Radio Talent Time ရမွန်ပါရာအစီအစဉ်ကိုစတင်တော့မှာဖြစ်ပါတယ်ဒီကနေ့ထုတ်လွှင့်မဲ့အစီအစဉ်တွေကိုမွန်ပါရာနဲ့တင်ဆက်သွားမှာဖြစ်ပါတယ်မင်္ဂလာအောင်နှုတ်ခတ်ကြည့်ကြောင်ပလိုင်ရမ်ဆိုင် Radio Sanglon Thai နော်ပွေတော့ပတ်တော်တပန်နာကောပရိုင်ဖေဆာမွန်လမဲမဲငေါ်တော့မေတော်ရအောင်ပဒူကောဂီတောက်ဇူလိုင်းချမပလိုဘာချဟချမ်စနမ်ခရိတ်ဘန်ငိဘာချဘာငုပရပတော့အကြည့်ကြောင်စကေပတ်တော်တပတ်ကောပရိုင်ကေလက်ကရာအတ်ကောပရိုင်နေစအိုင်နေနေတော့ကောပွေတော့ပတ်တော်တပတ်နာကောရုံမေတော်ရအောင်နော်ကြည်ကြောင်ဖဲဆာမုံရေဒီယိုဆောင်လွန်ထိုင်းတော့ကောင်းလမဲငုံအခွင့်ဒိန်မုံကြာနေကြိုင်စုံကအရောင်နေဒီပါကြုံမနေကြေကောအရောင်နေဒီပို့ကြုံမနေပဒော်လပေါ့ကြာကြုံလေးကြော်ရောင်မိတာကြော်ပေါ့တဆမပေါ့ပေါ့မိကဟတ်စကောပကလန်းစတာမန်အရာအဝမေနုံမေတာရောင်ပဒိုအကြည့်ကြောင့်ဖဲဆာမုံရေဒီယိုဆောင်လွန်ထိုင်းအခွင့်ပလဟမ်ဆိုင်ကြိုင်စုံနကဒီပဒိုတဝရဒီမုံငူဘိုတော့လိုင်းတန်လိုင်းဘတ်အဆနောပဘောဒီတိုင်းဖြစ်ချင်မှုတော့တန်ကြတ်တဘောက်ကြပါတလားတလိုင်းလာစကတိုင်းကြတ်ဟေမောကကြံခရန်ခတ်ဖော်တော့နေတမန်ကော APP ဟောင်းဘလိုပိုရိမိုင်ကစီပနန်ကောယောကတာလျိုင်းကောစနိုင်တဲ့စဝိုင်းအုပ်ထုတ်တော့နေတတော်စကပရိမိုင်မကဲပိုရိမိုင်ပလိုက်ပါပပောထောကောတောက်ကလိုင်းဟေစင်လာတော့ဒိုင်မှုဒိုင်ကွေးချကွန်တာပရင်ကံကလောင်စဝိုင်းပနန်ဒိုင်ပက်ကလိုင်းမော့ဒါတတိုင်းဖကတော့ကောမကရုံပရိုင်နစ်အိုင်နေနေတော့ကောစကိတ်ကလန်ဆောတာအာမေတော်ရအောင်အကြည့်ကြောင့်ငနောက်ကအိုမေနုံကလူဝီချန်တော့ပတ်တန်တပါကနာရုံမေတော်ရမငဲရာအိုလူဝီချန်ချက်တွေ့ပတ်တန်တပါကနာပရိုင်တရောမဒူတော့ရတဲ့မွန်ပေါ်ကနောက်တမနန်ဆဲနဝဲတွေ့မငိုင်းနူတန်းနဘမွေကလွင်းစီအပေါအကလိုင်းဟောဆွန်ကကပုပ်ပနွေစမိတော့အွန်ជីကလိုင်းကရာငူဘူးတော့အလိုင်းနောင်းကလိုင်းဘာအနုပပေါ်ရာကောစမပနွေဘူးလည်းငယ်တော့ဟွန်ငေါ်ထမ်းရိုင်းစံတော့တိုင်းနဲ့ငူဘူးတော့တော့တွေ့ကလိုင်းဇူလိုင်းစတဟပထမတွေ့ကောမွန်နေအနောင်းကလိုင်းလူကဟာချန်လာပုံးနေဟကီထောက်ကောဘဒူလိုင်းစတဟလကရာအော့နောမွန်နေအချေကောဟာချီလာပွားငယ်ဟကီငေါ်လိုင်းတောင်းကလိုင်းဘာအနုပပေါ်ရာနဲ့ဒီလူဒီပမာနဲ့ကုန်နေတဲ့သဘောရှိတယ်အဲ့ဒါကြောင့်မို့လူတွေမှာတည်တက်တာလို့ကျွန်တော်မြင်ပါတယ်ငူဘူးတော့ဘောစွက်ကေကလင်းကလုန်ဟတဲ့ကလုန်ရှိတော့ကောရန်ကိနဲ့တော့ပနွေအပရုန်ကောစွက်ကေရောဘဒူကောကမလုံခနာရှိနေနေတော့တို့ပရိင္ရန်ပန်တော့ client client ကဟမဟူကဟော့နိုဘူတော့မဲစိအုံးကြိမ်မကောရငုံမိုင်လိုင်းတော့ client ကောစမပနွေဘူလငယ်မောတလာဟောနာဆိုင်နုကောဘလောငုံဘူတော့တော့နုကောပိုင်ခနာသေးစပရင်လိုက်ဟတာပယောမူစေကောပလังပတန်ဒင်ကရိုက်တော့လေနာမကောရဘဒူကမင်းနေဘူတော့အုံးကြိမ် client တို့ငုံလိုင်းတော့ client ဘာကနုပမောရအခွေဟမဘဒူကောပေါ်ပေါ်ပြဘဒူကမင်းနေကောကလွင်းဘူတော့မောစာနုကောမောဟကီငုံလှင်းတောင်းလှင်းကြီးကမောလပွက်ငိဟကီတို့ဥစ်ဘူတော့မောပစာကလေနူငင်းကောင်ကလှဟကီကောငုံချန့်လှင်းတောင်းလှင်းကြီးကငိချန့်ကလှဟကီတဲ့ချက်တော့အမေနုံပတောင်းတပါနကပရိုင်းပဒိုပူရိမိုင်ကောင်စီပနာဆမ်ဘွေကလမ်ပတောင်းကောယရကောတလျိုင်းစကပရိမိုင်ကောစနိုင်တဲ့နုထနာကဲကဒပ်အထုကနနေတော့ကုံကောင်ကွန်တပ်ဆပ်လပမတော်မကဲပပထောင်းနေမကလဲဟေစင်းတော့ပွားမဲပက်ရှိမလပိုင်တော့တောက်ကလိုင်းတုံကောညလငုတ်ခတ်အကိုင်ပူရိမိုင်တော့ကုံကောင်စမပရင်နေကွာလောကရောင်းတော့ပိုက်ပိုင်လောရာကလိုင်းချပ်ပူရိမိုင်နောစနိုင်တဲ့ပရင်ပညာတော့စမဟေကာစမကောစနိုင်တဲ့စဝိုင်းအထုတော့ကုံကောင်ကွန်တပ်ဆပ်လပမတော်ကောပအပ်ကောအတလျိုင်းစကပရိမိုင်တုံကောညမနေမခုံဟမ်ကဲကမရှင်ပူရိမိုင်ကမိတိုင်းကောင်စီပနာဥခေမောင်ဦးဟမ်ကဲလောပူဒူပူစုံကလာပရိုင်းမေကလုံပတောလောပူဒိုဂီတောက်ဇူလိုင်းဘာချောရာကောကမရှင်ပူရိမိုင်ကမိတိုင်းကောင်စီပနာကောပူဒူပူရိမိုင်တောကလိုင်းနာမငိဘာချောကောစကပရိမိုင်လငိတောဟနုကလုံစပါလောပရဝပဝိုင်းမငိနောဥပတေတောကရာမေတဲရန်တလိုင်းထလောပရင်ကိတရိတရာကောဟမ်ရာဟူဟူထွေအုပ်စုတော့ပူဆိုးတာဗောကျွန်တော်ကဒီရန်ရရတစ်ခုရဲ့ဟိုနောက်ကလိုက်လုံနေရဆိုတော့ဘာလိုက်မှုဌာနပရင်အထောက်တောကစပလပမတောကတောမကုံမကရုံကောအလေးစောတောရုံစဝါအလေးစောလမကေချနိုင်ကောပဒိုညတောတာလျိုင်းမနေမရုံတောညမေတိုင်ကန်ကီလိုဆိုင်နောတရာညတောရယောကိတာလျိုင်းမကဲပလိုက်ပါပပထောကောနေမဲစင်းဘုသမာပရင်လင်ကွမ်ဝေါကရောင်ဥဖေတန်စကဲရာပဒိုပိုရိမိုင်တောကလဲနမ်ဘငိဘာချုံတေကောင်နေကပနိုပဘောက်အလေးမောကမေနိုင်ရိုင်းမိုင်အပောင်ဂျေကောပွက်လက်တကြီးငိမ်ရန်ပကလတောကောအချာချဘွိနုထနာပရင်ပညာတောကောင်ကာရိုက်ကလန်လတာလျိုင်းနေတတောစကပရိုင်းမိုင်တရာချာကဲကောင်စီပနန်ကောနေကတန်သဘာဟောပွားမဲလင်လန်မိုင်ပဒိုပိုရိမိုင်တောမနေမကဲတောแซมไกลลอไว้ละกองสิปนานไม่แซมลอไว้นั่นก็ตั้งทบาฮอดจรังไม้เก่าเกรงจับนำบางอิมแบจปัวเนาะก็เล่นกลุ่มประตาอาปูริไม้ปลนเก่าหอมไก่ตมาระจ
จจอมเพซามอริทิโอซาลอนไทยนะกอละแมงออควยไดมอจานุจายซงออราวในดิบาจอมเนเจกออราวในดิบอจอมเนปดอละปอจาจอมเลจอราวมิดาจอปอตสมะปอปัวมิกะฮัสกอปักกลังซาตามันอระฉักตัวโอเมนงปตอนทบาเนกบรายปดูปตายเพลจายเพตมออะไรใบดงบาดงมือดงตบอะไรดงมูลเกากิตาจุลายบาจอปอพยายามกยายเกาพักปตอลงวิจ้าอกุมตับปริงกำกลอมสวยปนานสายผะไม่ได้แปลกลงกระงอกุมตับเจตนายเดงความมือดงปากาผะและลงปะแตกละร่าวิจ้ากุมตับปริงกำกลอมสวยปนานสมอตัวกังสิปนานตอกได้แปลกลงเกาแต่ตอนพักปตอตัวปวดตะละเกลวับตัววิจ้าเลยจำกระไปลำไหลละรงเกาทมอกทบาเนาะปดูตังละลงตรากระปริงปราวปตายละมือเกาตอปรเปรียงบรรณานันทัยอังโตพอกราวเปรียงปรับเปรียงบรรณานตัวเกาหกุมตับเจตนายเนรงควานโตกะเล็งจับโลปะโตพ่อเมกอมกลอมระเกาหกุมตับเจตนายเนรงควานมือด้วยปากะผะสกายดาพอกราวกุยจักตะไทผักปะโตปองโตคนตับกังสิปนานโตจับเกรงโตก็มะเนกะละวับโตเกาปลองนาโลรังกะอุยเนรงควานมือด้วยระเกาญิติสะมตละหอมระและกะราวกะโตคนตับกังสิปนานโตปโดตนายพ่อเมกลายปวยในมือด้วยเกาไกลๆจมอจมดกะมัดฉิบายโตกลอนสปาดโลราปโดปวยในมือด้วยเกาตอเกรงกิตอมีบาจุบาเตกะปโดชัยพยามัยตูอุเมนอามิฮะกุมกังสีอุทธปวยในกังสีปนานเกาตะตังกลอปลบลบังตัวก็ต่อต่อโลเปรียงปะต่อทกาตระชักตัวอุลวีชามปะต้อนทบาก็นาปะไรเดอร์โรกุนทองเปรียงลิงวานฮะปุกจุบาตละกังสีมนาเซอวือพี่จมุดหล่อตองฮะจอดต่อตะเลยละอาสกึตายเตยฮะจอดหูมัวก็จังครางฮอบพอต่อนางมังรัวฮะกุนแมงมัวรอมแปงกุนทองเปรียงลิงวานเอบีบีและลงปะแตดหล่อมาดูจุลายบ้าจุฮะเป่าละอ่ะมาดูงัวตุยเกลิงคราหูเราก็หูจังครางฮอบพอหมัวใส่ฮะจอดหล่อกุนทองเปรียงลิงวานกำมาลายกูจิมีกูกูจอมมีอยู่กูผิวเสียต่อกูล่ามิวอ่างกุนเก่ากูอังดูซอต่อปงตลาดตุยและลงปะแตดหล่อชะชอบปลอดหลอดหูมัวปุกอทมอกทบาหล่อมาดูตั้งและลงตลาดเอบีบีก็ละอ่ะตายนู่อุตุยทองจัดเบือปอดเงินบ้าจุฮะเป่ากว่ามาแก่เก่าญิตาเตยจีเรียงตองฮะจอดต่อก็อะคูงจ้องแขกไกลจอยหูมัวตุยปะจูตายสันเตยไม่รู้ขนาดตัวซอกซานตุยยามอกท่านตะบองนี่แม่จึกตัวอากุ้งเก่างัวแม่จึกตัวอาต่อก็แต่ชู้ขมอกขบ้าตุยแตกตอดกิดรวงเก่ากุ้งทองเปลี่ยนในกวนต่อก็สวักเกิดแรงตะเลยแน่ละเมียงตั้งจนุเปียนู่ปุตือก็ฮะต่อแม่ลองไม่เราก็ต่ออะไรฮะจอดมันเลยเล่แขกรวงก็เอบีบีสกายละไรเดสไอน์ตอกอูเมนงฉักตัวตอนทบาหนกรงทำไมนนละแมงตอดอกลอดทนานทวีตมอดอกมกแตกเลงตัวก่อนดะไดวูฮันกำไรมาเดิมเดงไกรสัมพอดกำมัดละเตยอะและเหล่าปวยปวกงัวรงเกาฉักตัวปตอนทบาก่อนนรงปวดใครมาใครปตายมาเดิมโมประกาศตอกมาเดิมนูก็ไดวูฮันสกุลละโตเดงไกรเกาพันนละแมงตอดอกลอดทนานตมอดอกมกแตกเลงกระกำลงเปรียงปังกราบกำไรกลมเกาเปรียงพลังประจับยิ่งกำไรละเงยตอกเอาแต่กำมัดทะเลาะขิตาระปาปตอมนูงัวปุถวยตัวกระไตไดนกมาเดิมดอกใครจีเชียละไม่มาในปอนกัดปรางมาในนูเดินวูฮันเขากำมัดละเตยปังคราและเหล่าปวยปวกงัวรงปวดกาละเขาปวดแม่กลมปตาปวดแผงมาในกำไลไม่ปลาเล็บตกอมปวดแม่กระเจ้าชื่อซ้อยปวดชอยตกอมแต่นายละหุ่นจัดไม่ชอยจับกันยิ่งกำไลตกอซอมแต่กำมัดทอละก็กลมเขาปวดแม่แรงตะลังกำลอนอาจจะโดดกำไลกลมเขาเงยปนวยเต้นูเปรียงตอลวยตกอมแต่กำมัดละเตยอารมณ์สายนูปตามกุยตกอมสำคัญเปรียงแตงกาคุยปมดสมอตัวกลมเขาปัสกาตกอเลยแต่ไตจูละรงเรเวิร์สไกระปวดกาละปวยปวกงัวเขายังแกว่งนูกตนายไม่มองจองสปะตะตาวตะกอพะไทพะอูโลญีเตซาตะตอปริญีอาตราไม่เลยจับตะกะเลยสวะเกแวงไปอดเกาพะไทพะอูดอราสมุนตละอวยครานจิเชียตะกอละกะราวงัวงเกตอปูรูปัวแมจอมบอดแมงแมงเกาจมอจมดเกเชโลญีตะตังกละทนานจมะโยบาตละตอในกะทับจมอจมดมกะชองเกาทับเกเชโลบาตละปลอนตอและลงปะไทเตงเนาะอมุยแมกะมัดละเตอาละละปวายปูงัวเกาพ่อแมปราวราไรเกลือกราออดตัวระได้หมอนโตมัวกรูนไรได้ไซเนเน่เต่าก็เกลังซาตาออดมาเท่านะเราจีจังเทซามอริทิโอสังหันไทยนะกองละแมงอ๋อควินเดงมอเจ้าหนุ่ยใจสงวะอราวในดีบาจงมเนเจก็อราวในดีบัวจงมเนปดอละปอจ่าจงเลยจอราวมิดาจอปอตสมะปอปัวมิกะฮัสเกาปักกลังซาตามันอะระจีจองเพซามอนวิดีโอสร้างหลอนได้หน่อยก็มาดูใหม่เลยฟีบวกสร้างกลักกุ้นกับยูจูบทำไรสร้างหลอนได้ต่อก็เลยกำลังสะดับหันเอาลังเซาตะกอล้ออจิจอนเพซามอนรีดิโอสังลอนไทยก็ตังกงได้เอา